ମିଡିଆ ବାଲା ନିକେ ପଲେଇ ଆସ, ଆରାମ ସେ। ଆରାମ ସେ ସୁଟିଂ କରବ, ହେଲା। ଚନ୍ଦ୍ର, ଦେଖି ଆନ ଟିକେ। ତ ଯିମା। ଏ ପିଏ ପିଏ କରି ମଦୁଆ ମାନଙ୍କୁ କଲା ହତାଶ। ମୋର ଜୀବନୀ ମହରି ରସ। ପିଏ ପିଏ କରି ମଦୁଆ ମାନଙ୍କୁ କଲା ହତାଶ। ଘେସରେଇ ଦେଲା ରେ ମଦ ବାଟି ମଦ ଗିଲାସ। ଉଣ୍ଡେଇ ଦେଲା ଗିଲାସ। ଓଗୋ, କାଣା କରୁଛ ଇନ ତୁମେ? ଆଁ? କାଣା କରୁଛ ତୁମେ? ଇନ ସିନେମା ଦେଖୁଛେଁ। ସିନେମା? ହଁ। କେନ ଲାଗିଛେ? ହଁ ଦେ। ହେନା କେନ ସିନେମା ଲାଗିଛେ? ପାଗଲ ହେଇଗଲନ କେଁ? ଆରେ ପାଗଲ କେତେବେଲେ ହେଲି? ତୁଇ ତ ଜାନି ଜାନି ପଚରଉଛୁ, ମୁଇଁ ଆରାମ ସେ ନେକା ଇନ ହୁରହୁରିଆ ପବନ ଖାଉଛେଁ, ଆର୍ ତୁଇ କାଁ ହେଲେ ଫିର କାଁ କରୁଛ ବୋଲୁଛୁ? ହୁରହୁରିଆ ପବନ ଖାଉଛ? ହଁ। କି ମଦ ପିଇ କରି ଆଇଛ? ଆଇନ ହଲୁଛ? କାଁ ବୋଇଲୁ? ମଦ ପିଇ କରି ଆଉଛେ ଆର୍ ହାବା ଯେନ୍ ବାଜୁଛେ ହଲୁଛ ବୋଲୁଛେଁ। ହଁ ନା, ହେଟା ମୁଇଁ ନା ହଲବାର୍ ରେ, ହେଟା ଯେନ୍ ଧୁକା ଦଉଛେ ନା କେଁ, ଏ ଧୁକା ଥି ମୋର୍ ବାଲ୍ ହଲୁଛେ ବୋଲେ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଟିକେ ହଲି ଯାଉଛେଁ। କାହିଁ ନାଇଁ ହଲବ ମାଇପର୍ ବାଡୁନ ଖୁଟି? ଧୁକା ଥି ହଲି ଯାଉଛନ୍। ଯେ ଶୁନ ତ। ହଁ। ମୁଇଁ ତମକୁ ଚାରି ରାଇଜ ଖୁଜି ଆଇଲି ନ। ତୁମେ ଇନୁ କାଁ ହେଲା ଯେ ଆସିକି ଠିଆ ହେଇଛ? କାଁ ବୋଇଲୁ? ତୁଇ ଚାରି ରାଇଜ ଖୁଜି ଯାଇଥିଲୁ? କାଣା, ହଁ। ଛତିଶଗଡ଼ ଯାଇଥିଲୁ, ଆନ୍ଧ୍ରପ୍ରଦେଶ ଯାଇଥିଲୁ, ଆର୍ କେନ୍ କେନ୍ କେ ଯାଇଥିଲୁ? ହେଆଡୁ ନାଇଁ ଗୋ, ସେ ସବୁ ପଡା ମାନକୁ ବୁଲି କରି ପଲେଇ ଆଇଲି ନ, କାହିଁ ଗଲେ ଗୋ ଆମର ସେମାନେ ବୋଲି କରି। କିହେ ବି ନାଇଁ କହେବାର୍। ଆର୍ କିନ୍ଦ୍ରି କିନ୍ଦ୍ରି, କିନ୍ଦ୍ରି କିନ୍ଦ୍ରି, କିନ୍ଦ୍ରି କିନ୍ଦ୍ରି ଇନକେ ଆଇଲା ବେଲେ ତୁମେ ଇନ ଅଛ। ଓ, ତମକୁ ନା କହିମି ମୋର୍ ମାଇଝିକେ କହିଦେବ ବୋଲି। ଏଁ? ଇଆଡ଼େ ଦେଖ, ତମକୁ ମୁଇଁ ନା କହିଥିଲି ମୋର୍ ମାଇଝିକେ କହିଦେବ, ମୁଇଁ ଉପର ପରା ଆଡ଼େ ଯାଉଛେଁ ବୋଲି। ଆର୍ କେନ୍ତା ମୋର୍ ମାଇଝିକେ ନା କହେବାର? ଏଁ, ତୁମର ଲାଗି ମୋର୍ ମାଇଝି ମତେ ସଫା। ମୁଇଁ କେତେବେଲେ ସଫା ନିଜେ ମାନକୁ ଗାଲି ଦଉଛେ ଛୁଆମାନକୁ? ଏ ସଫା ହୋ ପଛେ ସଫା। ସରି ହେଲା, ତୁମେ ଭିଡିଓ କର। ହଁ, ହଁ। ଯେ ଶୁନ ତ। ହଁ। ମଦ ପିଇ କରି ଆଇଛ ନାଇଁ? ଏଁ? ମଦ ପିଇ କରି ଆଇଛ? ମା କସମ, ତୋର୍ ମୁଡ୍ ଛି, ତୋର୍ ଦେହ ଛି କରି କହୁଛେଁ, ମୁଇଁ ମଦ ନା ପି। ବେଲେ କାଣା ପିଇଛ? କୁସନା। କୁସନା ଟିକେ ଖାଲି ପିଇଛେଁ, ମଦ ମୁଦା ମୁଇଁ ନା ପି, ସତ୍ କହୁଛେଁ। ଏ କୁସନା ବି କାଁ ହେଲା କରବ? ତୁଇ ପିଟବୁ ବେଲେ ନା କାଁ, ପିଟି ଦେ ଏନ୍ତା ନା କାଁ, ସବୁବେଲେ ଏନ୍ତା ନାଇଁ ହାତ ଗୋଡ଼ ଉଠଉଥିବୁ, ବୁଝଲୁ କି ନାଇଁ? କାଁ ହେଲା ଯେ, ଭଲ୍ କାମ କରୁଛ ନାଇଁ? ଆର୍ ମୁଇଁ ଉଠା। ଦେଖ ତ ଯେ ଗାଁର ଛୁଆକେ, ତାର ଗୋଡ଼ ହାତ ଛିଡ଼ବା ପୁଅକୁ ପଡ଼ବା ଯେ, ହେଁ? ସାଙ୍ଗେ ସାଙ୍ଗେ ଗୋଡ଼ଟା ଉଠେଇ ଦଉଛେ ଯେ। ମୁଇଁ ପରେ ଗୋଡ଼ ଉଠଉଥିଲି, ହେଟା ହାତ ଉଠଉଥିଲି, ମୋର୍ ଗୋଡ଼ ଉଠିଗଲା, ବୁଝଲୁ? ଯେ ତୁଇ ଇଆଡ଼େ କାଁ ହେଲେ ଯେ ଆଇଛୁ? ମୁଇଁ ବି ତୁମର ସାଙ୍ଗେ ବସିକରି ପିଇବାର ଲାଗି ଆଇଛେଁ, ଦେବ କାଁ ଟିକେ? ଯା ବି ହଉ, ଏଥର ନେ କାଁ ଟିକେ ମାନେ ଭଲ୍ ଲାଗବା। ତୁଇ ନେ କାଁ ମୋର୍, ଯେହେତୁ ତୁଇ ମୋର୍ ଧର୍ମ ପତ୍ନୀ, ଆଉ ତୁଇ ବି ଟିକେ ପିଇବାର କଥା, ବୁଝଲୁ? ମୁଇଁ ବି ପିଇମି? ହଁ। ଛି, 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 ଦେଖୁଛ ଗାଁ ଲୁକେ କେନ୍ତା କହୁଛେ ମୁନୁଜ୍। ନିଜେ ତ ପିଉଛେ, ପିଉଛେ, ଫେର୍ ମତେ ଫେର୍ ପିଆବା। ଆର୍ ମୋର୍ ଯେନ୍ 15ଟା ଯେନ୍ ଛୁଆ ଅଛନ୍, ସେମାନଙ୍କୁ ବି ପିଆବା। କାଁ ବୋଇଲୁ? କାଁ ବୋଇଲୁ? କାଁ ବୋଇଲି ନାଇଁ ଶୁନବାର୍ କେଁ? ତୁମର କାନେ କାଣା କୁକୁର ମୁତିଛେ? ବେଶୀ ଗୁଟେ ନା ହେତ। ଶୁନ୍ ତ, ତୁଇ ସପି ସୁପା ସାର୍, ମୁଇଁ ଯାଣା ଯାଣା କହେବାର୍ କଥା କହେମି, ବୁଝଲୁ? କାଣା ସପି ସୁପା ସାର୍ମି? ତମକୁ ଯେତେ କହେଲେ ବି କମ୍ ଆଏ, ମାଇପର୍ କଲିଆ ଢୁସା ନାଇଁ ତ। ତୁଇ ତ ଯେନ୍ ଗୁରି ଚର୍ଚର୍ ଅଛୁ ନା, କାଣା କହ, ପୁରା ତୁଇ ରାଜ୍ୟ ଘିନି ପକଉଛୁ। ମାନୁଛେଁ ମୁଇଁ କଲିଆ ଅଛେଁ। ହଁ, ମୋର୍ ଭାଇ, ମୋର୍ ବହେନ୍ ମାନେ, ମାନୁଛେଁ ମୁଇଁ କଲିଆ ଅଛେଁ, ଲେକିନ୍ 1.5 କେଜି ପାଉଡର କିଏ ମାଖି କରି ଆଇଛେ, ପହଲା ଟିକେ ପଚର। अरे कनिया, दूर से देखा तेरा गोरा गोरा गाल, दूर से देखा तेरा गोरा गोरा गाल, पास के ଆସିକରି ଦେଖା ତ ଫେୟାର ଏଣ୍ଡ ଲଭଲି का कमाल। ତମକୁ କିଏ ମନା କଲା ଡାମରା ମୁହାଁ ନାଇଁ ତ? ହେଁ, ତମକୁ କିଏ ମନା କଲା ନାଇଁ ମାଖ ବୋଲି କରି? ମୋର୍ ମନ୍ ଲାଗଲା ମୁଇଁ ମାଖଲି। ସତେ ନିଜେ ଘିନି ଦେଲା ଲେଖେନ୍ ଦେଖ ନାଇଁ ପାଉଡର କଜଲ। ମାଏ କି ଯଦି ଆମେ ନେ କାଁ ଯଦି ଏନ୍ତା ଟୁକେଲ କର୍ ଲେଖେନ୍ ଯଦି ପାଉଡର, ପୁଡରା, କଜଲ, କୁଜଲା ମାଖି ବସମୁ ନେ କାଁ, ଆର୍ କିଛି ନାଇଁ। କାଣା କହେମୁ ଜାନିଛ? ଏ ମା ନାଇଁ ପାରୁ ଗୋ ଅଣ୍ଡା ବାଜି ଆମେ, ଏ ମା ନାଇଁ ପାରୁ ଗୋ କପଡ଼ା କାଚି ଆମେ, ଏ ମା ନାଇଁ ପାରୁ ଗୋ ଅଣ୍ଡା ବାଜି ଆମେ, ଏ ମା ନାଇଁ ପାରୁ ଗୋ କପଡ଼ା କାଚି ଆମେ। ଆମେ ତ ଏଭରଗ୍ରୀନ ବିୟୁଟି କୁଇନ ବିୟୁଟିଫୁଲ। ଏ ମା, ଶାଶ୍ ଗାଲି ଦେବେ, ନନଦ ଗାଲି ଦେବେ, ଶଶୁର ଗେନ୍ଦା ଫୁଲ, ଶଶୁର ଗେନ୍ଦା ଫୁଲ, ଗେନ୍ଦା ଫୁଲ। ମୋରଟା ସଲା ବେଲେ ତୁଇ ମୋରଟା ଶାଲୀ ଆଉ, ତୁଇ ଉଡ଼ା ପଦେ। ହଁ, ମୁଇଁ ଏନ୍କେ ଗାଏବାର୍ ଲାଗି ଆଇଛେଁ, ନିଜେ ଗାଏମି ନାଇଁ କେଁ? ଏତ୍କି ଖାଲି ବତ, ତୁମେ କେନ୍କେ ଯାଇଥିଲ ମଦ ପିଇ? ଆରେ କନିଆ, ହେତେ ବେଲୁ ଜାନଲୁ ନ ମୋର୍ ପିଇ ଯାଇଥିଲି ବୋଲି, ଫେରି କେନ୍କେ କାଁ ହେଲେ ଯେ ତୁଇ ପଚରୁଥିସୁ? କାଁ ହେଲା ଯେ ନାଇଁ ପଚରେ? ତମେ ଭଲ୍ କାମ କରୁଛ କାଁ ଯେ ତମକୁ ଚୁମା ଦେମି ନାଇଁ ପଚରେଇ କରି? ବେଲେ ମଦ ପିଉଛେଁ ବେଲେ ତାର ମାନେ ଏଟା ଗୁଟେ ଖରାପ କାମ ନାଇଁ କେଁ? ଖରାପ କାମ ଆଏ। ଆରେ ବେଡ଼ି, ତୁଇ କିଛି ନାଇଁ ଜାନି, ଆମେ ମଦୁଆ ମାନେ ଦେଶକେ ଚଲଉଛୁଁ। ଯେତେବେଲେ କରୋନା ହେଇଥିଲା, ହେତେବେଲେ ନାଇଁ କେଁ ପହେଲା କେନ୍ଟା ଖୁଲିଥିଲା କହ ତ? ଆଜ୍ଞା ମାନେ ତୁମେ କହବ, ପହେଲା ମଦ ଭାଟି ଖୁଲିଥିଲା କି ସ୍କୁଲ ଖୁଲିଥିଲା କହ ତ? ମଦ ଭାଟି ଖୁଲିଥିଲା କି? ବେଲେ କାହାଟା ସେଟା ହେଲା? ଉଲ୍ଟା ସମସ୍ତଙ୍କୁ ଶିଖାବାର କଥା କି ମଦ ପାନ୍ ନାଇଁ ପିଇବ ଗୋ ବୋଲି କରି। ଇନକି ଆସିକରି କାଢୁଛ, ପହେଲା ମଦ ପିଅ ଗୋ, ମଦ ପିଅ ଗୋ ବୋଲୁଛେ। ଆରେ ସରକାର ତ ଉତ୍ପାଦନ କରୁଛେ ମଦ, ଆମେ କାଏଁ ଯେ ନାଇଁ ପିଇମୁ କହ? ଆଁ? ସରକାର କରୁଛେ କି ନାଇଁ? ଆମେ କାଣା ରନ୍ଧା ମଦ ବନଉଛୁ, ଆମେ ପିଉଛୁ ବେଲ? ଆରାମ ସେ ସରକାର ଯାହା ପିଇବ ପିଅ ବୋଲୁଛେ, ଆମେ ପିଉଛୁ। ଦେଶର ନିକେ ଅର୍ଥନୀତିକେ ଆମେ ଆଗକେ ନଉଛୁ, ଆମେ ତ କିଛି ଖରାପ ନାଇଁ କରବାର। ହେତେବେଲେ କାଁ କହିଥିଲେ? ମତେ ଖାଇବାର କେ ନାଇଁ ଦବାର, ମତେ ମାରୁଛେ, ଏନ୍ତା କରୁଛେ, ସେନ୍ତା କରୁଛେ, ଲେକିନ ମଦ ପିଇ ପିଇ ଏନ୍ତା ସୁଖା ଡାଙ୍ଗ ହେଇଯାଇଛେ ଇ, ଜାନଲ ତ? ଏଛିନି ସତ୍ କଥା ଜାନଲ? ଆରେ ହେ ମଦ ଟିକେ ଟିକେ ପିଉଛେଁ ବୋଲି ନାଇଁ କେଁ ହେଟା ସିଲାଇନ ଲେଖେନ୍ କାମ ଦଉଛେ, ନାହେଲେ ତୋର ଲେଖେନ୍ ମାଝି ପାଇ କରି ନାଇଁ କେଁ ମୋର୍ ବେକେ ଫାଶୀ ଦେଲା ଲେଖା କଥା, ବୁଝଲୁ କି ନାଇଁ? ଇଟା କେନ୍ତା ଅପରଚଣ୍ଡା ମାଝିଟେ ବିହା ହେଇଛେ ଯେ ନା କହ, ତୋର ମୁହୁଁ ନାଇଁ କେଁ କଥା ଶୁନଲେ ମତେ ବାନ୍ତି ଲାଗୁଛେ, ବୁଝଲୁ? ଏ ବାବୁ, ଟିକେ ରହ। ମହାରାଜ। ଶଙ୍ଖୁଆର ଭରତ ସାହୁ ନିଖୋଜ ଅଛନ୍, ଯଦି କେନ ଅଛନ୍ ଇନକେ ଆଏବେ, ମଚାନ ପାଖେ। ଶଙ୍ଖୁଆର ଭରତ ସାହୁ। କହ, କହ, ଚାଲୁ ବାବୁ, ଚାଲୁ। ତୋର ନାଇଁ କେଁ କଥା ଶୁନଲେ ମତେ ବାନ୍ତି ଲାଗ୍ସି, ବୁଝଲୁ? ଆର୍ ମତେ କିଛି ନାଇଁ ଲାଗେ ତୁମର କଥା ଶୁନଲେ, ତମକୁ ଦେଖଲେ ତ ମତେ ବାନ୍ତି ଲାଗ୍ସି। ଆରେ ମୋର୍ ମୁହୁଁ ତୁ ନାଇଁ କେଁ ଯଦି ହା କରିଦେମି ନାଇଁ କେଁ ମଲି ଫୁଲର ବାସ୍ନା ଆଏସି, ଜାନଛୁ? ହଁ, ଆର୍ ମୋର୍ ବେଲେ ଗନ୍ଧୁଥିସି। ତୁମର ଇ ବାଲ୍ ଦେଖ, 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 କେନ୍ତା ଯେ, ଛି ରେ ମା। ମୋର୍ ବାଲ୍ ଥି ତୁଇ କାଣା ପାଇଲୁ? ମୋର୍ ବାଲ୍‌ର ଗୁଟେ କ୍ୱାଲିଟି ଅଛେ। ଏ ଯେନ୍ ଘୁଙ୍ଗୁରୁ ବାଲ୍ ଦେଖୁଛୁ କି ନି? ମୁଇଁ ଯଦି ବନ୍ଧକେ ଯାଇଥିମି, 5 କେଜି ଝୁରି ମୋର୍ ମୁଡ଼େ ଲଟକି କରି ପଲେଇ ଆସନ୍। ଯଦି ମୁଇଁ ନଦ୍ ଭିତରକେ ଯାଇଥିମି, 10 କେଜି, ହଁ ଗୋ ମା, 10 କେଜି ନାଇଁ କେଁ ଚିଙ୍ଗରି ପଲେଇ ଆସନ୍। ଇଟା କାଣା ଖରାପ ହେ? ଭଲ୍ ହେ କି ନି? ଯାହା ବି ହଉ ମା, ତୁମେ ହସଲ, ମତେ ମହା ଖୁସି ଲାଗଲା, ବୁଝଲ? ବେଲେ ଶୁନ ତ। ହଁ। ଇ ଚିଙ୍ଗରି ଚୁଙ୍ଗରା ଯେନ୍ ପଲେଇ ଆଇସନ୍, ହଁ। ହେଟା ବିକି କରି ରହେ ତ କି ନି, ଆରାମ ସେ ପଇସା ପାଇ କରି। ଶୁନ ତ, ମୁଇଁ ନାଇଁ କେଁ ତୋତେ ଛାଡ଼ି ଦେଇ କରି ତୋର ବହେନକେ ବିହା ହେମି ବୋଲଛେଁ, ବୁଝଲୁ? ମୋର୍ ବହେନକେ ବିହା ହେବ? ହଁ। ଦେଖଲ, ଇତାର ଚରିତ୍ର ଦେଖ କେନ୍ତାଟେ, ଇ ମେରକେଟିଆ ମୁହାଁ। ମୁଇଁ ବିହା ହେଇଛେଁ ଯେ ବଡ଼ କରେ ତତେ, ଅଲଗା ଲୋକ ହେଇଥିଲେ ତ ନାଇଁ କର, ପଚରାତା ବି ନାଇଁ। କାଁ ବୋଇଲୁ? ବାଲ୍ ଦେଖ ତ, ସେ କୁକୁଡ଼ା କୁହୁ ଲଟକିଛେ ଲେଖେନ୍ ଦିଶୁଛେ ଯେ। ନା, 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 ତୁଇ ମତେ ବିହା ହେଇଛୁ କି ମୁଇଁ ତତେ ବିହା ହେଇଛେଁ ରେ ମାଝି? ଆଁ? ଯେ ଯାହାକେ ବିହା ହେଇଛ। ଆରେ, ନାଇଁ, ନାଇଁ। ପିଟି ମାରବୁ ରେ ଇନ ତୁଇ। ଛାଡ଼େ ନାଇଁ, ମୁଇଁ କହି ଦଉଛେଁ। ଠିକ୍ ଅଛେ, ପିଟି ଦେଲୁ ତ। ମୋର୍ ଝାଡୁ ନା, ଝାଡୁ ଆନବାର ଭୁଲି ଗଲି। ଯଦି ଝାଡୁ ଆନିଥିଲି ନାଇଁ କହନ, ପୁରା ପରଗେଇ ଆନିଥିଲି ସେଇଥି। ଦେଖୁଛ ଗୋ ମା ମାନେ, ଖାଲି ମୁଇଁ ନାଇଁ କେଁ କେନ୍ତା ଅଛୁ ରେ ମାଝି ବୋଲି ତାର ଦିହିକେ ଖାଲି ସୁଆଁରି ଦେଖଲି। ମତେ ଭଟ୍ଟ ଭାଟ୍ଟ ପିଟି ଦଉଛେ। ଇ ବୁଝଲ, ଇ ମାଝି କେନ୍ତା ମାଝି ରେ ଯେ ଖାଲି ସାବିତ୍ରୀ ବ୍ରତକେ ନାଇଁ କେଁ ଖାଲି ଠିକ୍ ମୋର୍ ସେବା କରି ଯାଇଛେ। ବାକି 364 ଦିନ ମତେ କୁକୁର ଲେଖେନ୍ କରସି। ହେଥିର୍ ଲାଗି ନାଇଁ କେଁ, ଇତା ଲାଗି ମୁଇଁ ଆଜ୍ ମତୁଆଲ ହେଇଛେଁ। ଇ କଥା ପଛେ କହେମି, ସାବିତ୍ରୀ ବ୍ରତକେ କେନ୍ତା କରବା ଦେଖ। ହ ଗୋ, ଆଏବା ମନକେ ପୁରା ଗେଲେଇ ହେଇକରି। ହ ଗୋ, ଶୁନ ତ, କାଲ୍ ସାବିତ୍ରୀ ବ୍ରତ ଅଛେ କାଏଁ ଯେ? ଶୁନ ତ, ମୋର୍ ଲାଗି ନାଇଁ କେଁ ଶାଢ଼ୀ ଗୁଟେ, ତାପରେ ସେ ବାଙ୍କା ଜୁଏଲର୍‌ନୁ ନାଇଁ କେଁ ସୁନାର ମୁଦିଟେ, ତାପରେ ହାରଟେ, ଆର୍ କାଁ କାଣା ନାଇଁ କେଁ ଆନିଦେବ ବଲବା। ଯାହା ଯାହା କମେଇଥିମି ସବୁ ଲୁଟି ନେଇଯିବା। ଯେଭେ ପଲେଇ ଆଏବା କାଣା କି ସାବିତ୍ରୀ ବ୍ରତ, ସେଦିନ କେନ୍ତା କରବା ଜାନିଛ? ଇନକେ ଆ, ତୁଇ କାଁ ମୋର୍ ଘଏତା ହ, ମୁଇଁ ତୋର୍ ଗାଁ କନିଆ ହଉଛେଁ, ବୁଝଲୁ? ଇନ ଠିଆ ହ। ଠିଆ ହ ନ। ପାଗଲଟା ଗୁଟେ କାଁ ରେ ଇଟା? ମତେ ପିଣ୍ଢାଟେ ପାରି ଦେବା, ହେଲା? ପାଏନ୍ ଗଡ଼େ ଆନବା, ଟିକେ ମୋର୍ ଗୋଡ଼ ଆରାମ ସେ ଧୁଇ ଦେବା, ତାପରେ ଏନ୍ତା କରବା। ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଟଙ୍କା, ତୁମେ ହିଁ ସିନ୍ଦୂର, ତୁମେ ହିଁ ସ୍ୱର୍ଗ ମୋର, ତୁମେ ଦେବତା ମୋର, ତୁମେ ହିଁ ଟଙ୍କା, ତୁମେ ହିଁ ସିନ୍ଦୂର, ବୋଲବା। ହେଲା, ସାବିତ୍ରୀ ବ୍ରତ ପଲେଇଗଲା, ତାର୍ ଆର ଦିନ। ଏ ରଇଖିଆ ଗାଁର୍ ଛୁଆ କାଁ ବଏଲୁ ସମ୍ବଲପୁରିଆ ପିଲା ରେ। ଏ ରଇଖିଆ ଗାଁର୍ ଛୁଆ କାଁ ବଏଲୁ ସମ୍ବଲପୁରିଆ ପିଲା ରେ। ବୋଲବା, ବୁଝଲ? ଇଟା ହଉଛେ ମୋର୍ ମାଇଝି। ରହ ତ, ରହ ତ, ରହ ତ। ହଁ। ତୁମର କଥା ସଲା ବେଲେ ମୁଇଁ କହେମି। କହ। ଏ ସାବିତ୍ରୀ ବ୍ରତ ଯେନ୍ କଥା ନାଇଁ କହେଲା କାଇଁ ମୁନୁଷଟା, ଆମେ ବଡ଼ କଲିଆ ମାନ୍ଦୁ। କେନ୍ତା କରସି ଜାନିଛ? ସେ ହଗି ନାଇଁ ଯାଏସନ୍ କେ ଶାଢ଼ୀ ଯେନ୍, ହେନ୍ତା ଛପା ଶାଢ଼ୀ ଗୁଟେ ଆନିଦେସି ଗୋ ମତେ। ମତେ ଦେଖ ଆର୍ ସେ ଶାଢ଼ୀକେ ଦେଖ, ହେଁ, ହେନ୍ତା ଶାଢ଼ୀ ମୁଇଁ ପିନ୍ଧମି। ମୋର୍ ଗୁଡ଼େ ହାତେ ବର୍ ରୋଗ ହେଇଯିବା, ପୋକ୍ ପଡ଼ବା, ମୁଇଁ ଯଦି ତୋତେ ତୁମର ଗୁଡ଼େ ହାତେ ପୋକ୍ ପଡ଼ବା, ବର୍ ରୋଗ ହେବା। ହେଲା, ତୁମେ ଆନି ଦେସ ଏନ୍ତା ଶାଢ଼ୀ, କାଣା ଅସତ୍ କଥା କହୁଛ? ହବ, ଆର ଥର ଆଇମି ବେଲେ ଧରି କରି ଆଇମି, ଦେଖବ ହେଲା। ଦେଖ ନ, ଆର୍ କେନ୍ତା କରସି କହ ତ? ସେ ଯେନେ ରଙ୍ଗ ନାଇଁ ଛାଡ଼ି ଯାଏସି ଯେ କାନରଟା ଯେନ୍ ଆର୍ ହାର ଯେନ୍ ହେନ୍ତାଟା ଘିନି ଦେସି। ମାଇପର୍ ଫଟା ଚୋର୍। ଆରେ ମାଝି, ଦେଖ, ଇହାଛିନି ସୁନା ରୂପା ମା ମାନେ କେନ୍ତା ରେଟ୍ ବଢ଼ଲାନ। ମୋର୍ ମା ମାନେ ଭଲସେ ଜାନିଥିବ, ସୁନା ରୂପା ଯେନ୍ତା ରେଟ୍ ବଢ଼ଲାନ ନା କେଁ, ଏନ୍ତା ଲାଗୁଛେ ନା କେଁ ଖାଲି ଗ୍ୟାରେଣ୍ଟି ଉଲେଇ ଉଲେଇ ନା କେଁ ବୁଲବାର କଥା। ଯେନ୍ ହିସାବେ ଚୋର୍ ମାନେ ଲାଗୁଛନ୍, କାଣା ସୁନା ରୂପା ପିନ୍ଧବ କହ? ଏଁ? ହେଥିର୍ ଲାଗି ଯେନ୍ ଗ୍ୟାରେଣ୍ଟି ବାଲେ ଗୁଟେ ଭଲ୍ କାମଟେ କରୁଛନ୍, କାଣା ଖରାପ କାମ କରୁଛନ୍? ଏଁ? ମୁଇଁ ତୋତେ ନା କେଁ, ତୋତେ ହେ ହାର ସାଙ୍ଗେ ନା କେଁ ତୋତେ ଚୁରେଇ ନାଇଁ ଯାଉନ୍ ବୋଲି ନା କେଁ ମୁଇଁ ତୋତେ ହେଥିର୍ ଲାଗି ନାଇଁ ପିନ୍ଧ ବୋଲସି, ବୁଝଲୁ? ତୁଇ ମୋର୍ କଥା ନାଇଁ ବୁଝୁ, ମୁଇଁ ତୋତେ କେତେ ଭଲ୍ ପାଏସି, ତୁଇ କାଣା ଜାନିଛୁ? ଭଲ୍ ହେବା। ଅଲଗା ଗାଁକେ ବିହା ହେଇଥିଲେ ବୁଢ଼ା ସୁନାଟା ପଛେ ଭଲ୍ ହେତି ରହିଥିତି। ତୁମର ସାଙ୍ଗେ ରହେଲା ତ ନାଇଁ କହନ, ମୋର୍ ଜିନ୍ଦଗି ବରବାଦ ହେଇଗଲା। ହଁ, ହଁ, ତାର୍ ଜିନ୍ଦଗିଟା ବରବାଦ ହେଇଗଲା। ମୁଇଁ ଏକଦମ ପୁରା ନା କେଁ ସେ ପ୍ରଧାନମନ୍ତ୍ରୀ ବନି ଯାଇଛେଁ, ବୁଝଲ? ଦେଖ, ମୋର୍ ସାଙ୍ଗେ ରହିକରି ତମକୁ ଭଲ୍ ନାଇଁ ଲାଗବାର୍ ଯେ, ମୋର୍ ବହେନ୍ ସାଙ୍ଗେ ରହେମି ବଏଲ ନ। କାଁ କରବ କହ, ମୁଇଁ ନା କେଁ ମୁଇଁ ଅନ୍ଧ ହେଇଯାଇଥିଲି, ତୋତେ ବିହା ହେଇଗଲି, ବୁଝଲୁ? ତୋର୍ ବହେନ୍‌କେ ଯଦି ବିହା ହେଇଥିତି କିନି, ମା କସମ, ଇହାଦେ ନା କେଁ ମୁଇଁ ନା କେଁ ଚାର୍ ପାଞ୍ଚଟା ବୋଲେରୋ ଥିତା ମୋର୍ ପାଖେ। ଗୁଟେ କଥା କହେମି କେଁ, ଯେତେବେଲେ ତାକର୍ ଘରକେ ବିହା ହେଇକରି ଆଇଥିଲି କିନି, ନାଇଁ କହ ଗୋ, ଇନ୍ତା କରି ଇନ୍ତା, ଇନ୍ତା ଛିଙ୍ଗଲୁଥିଲୁ ତାକର୍ ଘରକେ ଆମେ। ହେଁ? ନା, ନା, ମତେ ହେନ୍ତା ନେଲେ। ଯେତେବେଲେ ଗଲି ତା ବାସନି କରି ଏତ୍କି ଉନ୍ନା ଖାପିଥାଏ। ଓଗୋ ମା। ଠୋ କରି ମୋର୍ ମୁଡ଼େ ବାଇଲା। ର ରେ କନ୍ୟା, ତୁଇ ଚୁପ୍ ର ନ ରେ, ସତ୍ କହେବ ହୋ, କାହାର ଘରକେ ନା କେଁ ଇନ୍ତେ ଢୁକସନ୍ ହୋ, କହ ତ? କାହାର ଘରକେ ଏନ୍ତେ ଢୁକସନ୍? ଟିଙ୍କୁ ଘର ଘରକେ। ଆମେ ଏନ୍ତା କଥା କହୁଛେ, ଆମେ ମୂଷା ଦଲଥି ଆମର୍ ଘରଟା ବୁନିଛୁଁ ବଲବ। ହେଁ? ଅରେ, ଯାହା ହେଲେ ବି ନା କେଁ ଏଡ଼କିଟେ ଥିବା। ହଁ, ଇନ୍ତେ ଯିବୁ ହେଟା ମୁଇଁ ମାନମି। ଆମେ ପରେ ଇନ୍ତେ ଢୁକସୁଁ। ଦେଖ ତ ବୁଆ, ତାର କଥା ଦେଖୁଛ, କେନ୍ତା ଠକୁଥିବା, ତାର କଥା ଦେଖ। ଯଦି ମୁଇଁ ଅସତ୍ କଥା କହୁଥିମି କିନି, ତୁମର ଗୁଡ଼ ହାତେ ପୋକ୍ ପଡ଼ବା, ବୁଝଲ? ଦେଖଲ, ଇ ତାର କଥା କେତେ ସତ୍ ଆର୍ କେତେ ମିଛ୍ ଯେ ନା କେଁ। ଛାଡ଼, ଯେନ୍ତା ନା କେଁ ତାର ବୁଆ ଘରେ ଯେନ୍ତା, ଇ ର, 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 ର। ପଲଙ୍କ ଖଟ୍ ଆନିଥିଲି, ଗୋଦରେଜ ଆନିଥିଲି, ଆର୍ କାଁ କାଁ ଆଲମାରି ଫାଲମାରି ସବୁ ଧରିକରି ଆଇଥିଲି ଗୋ, କିଛି ଢୁକେ ନା ହେଲା ଭିତରକେ ନା, ବାହାରେ ଥୁଇଥିଲେ, ଜାନିଛ ତ? ଆଲମାରିର କଥା କହୁଛୁ ଯେ, ସତ୍ କହେମି, ମୋର୍ ମା ମାନେ, ଇଆଡ଼େ ଆଜ୍ଞା ମାନେ ଅଛନ୍, ପୁରା ପୁରା ସତ୍ କଥାଟେ କହେମି, ସମସ୍ତଙ୍କର ଘରେ ଗୋଦରେଜ ଗୁଟେ ଗୁଟେ ଥିସି। ମତେ ଗୁଟେ କଥା କହ ମା ମାନେ, ହେ ଗୋଦରେଜ ଥି ନା କେଁ ମାଇଝି ମାନକର୍ ଶାଢ଼ୀ, ଚୁଡ଼ି, କାଁ କାଁ ଛଡ଼ା ଯଦି ଗୁଟେ ମରଦର ଯଦି ଗେଞ୍ଜି ଖଣ୍ଡେ ଥିସି ବେଲେ କହ, ଇହାଦେ ନା କେଁ ମୋର୍ ମେଛା ଫାଲି କାଟିଦେମି। ମୋର୍ ମେଛା କେନ ଅଛେ ଯେ କାଟବ? ଆରେ ମୋର୍ ମେଛା ନାଇଁ ଥିଲେ କାଣା ହେବା ଗୋ, ଆମର୍ ପଛେ ତ ଟୁକେଲ୍ ଗେଛା ଗେଛା। ଆମର୍ ମେଛା ନାଇଁ ଥିଲେ କାଣା ହେବା ଗୋ, ଆମର୍ ପଛେ ତ ଟୁକେଲ୍ ଗେଛା ଗେଛା। ହେଲା, କହି ସାରଲ? ଆରେ ମା ମିଲି, ଇ ଗାଁ ମଝାତି କାଁ କରୁଛ ଏଇଟା ତମେ ଏଇଟା? ଇଟା ପାଲା ଚାଲିଛେ। ନାଇଁ, ନାଇଁ, ଇଟା କୀର୍ତ୍ତନ ଚାଲିଛେ, ଲେଡିଜ କୀର୍ତ୍ତନ ଆଉ ଜେଣ୍ଟସ କୀର୍ତ୍ତନ। ଆରେ, ତୁମର ଜୁଏଁ ପାଗଲ ହେଇକରି ଇନକେ ଆଇଛନ୍ ତ, ପାଗଲ କୁକୁର ଚାବି ଯାଇଥିଲା କିନି ଏ ଗାଁ ଖୁଲିନୁ। ଆରେ ବାବୁ, ତମକୁ ଲାଜ ସରମ ନାଇଁ ଲାଗବାର କି? ସେ ଘରେ ତ ଯାହା ମଦ ପିଇକିରି ମୋର୍ ଝିକେ ସାଧଲ ସାଧଲ, ଇ ଗାଁ ମଝାକେ ଆଇକିରି ତୁମେ ଏଇଟା କାଣା କରୁଛ ଏଇଟା ନାଟକ? ତୁମର ଝିକେ ପହଲା ପଚର ହୋ କୁକୁର, ନାଇଁ, ନାଇଁ, ଶଶୁର, ତୁମର ଝିକେ ପହଲା ପଚର, ମୁଇଁ ସାଧୁଛେ କି ସେ ସାଧୁଛେ ଯେ? ଆରେ ମା, କାଁ କହୁଛନ୍ ଏଇଟା ଜୁଏଁ? ମଦ ପିଇକରି ଆଇକରି ଇନୁ ଠିଆ ହେଇଥିଲେ, ଖୁଜୁଥିଲି ତାକୁ, ବୁଝଲ? ଇନୁ କାଁ କାଣା କହୁଛନ୍ ଆରେ ମା ମାନଙ୍କୁ ପରେ। ଦେଖ ତ ଏ ମାଇ, ପୁରା ଦେଖ ତାକୁ, ପୁରା ପତି ପରମେଶ୍ୱର ଲେଖାନ ଭାବସି, ଆରେ ଇ ଯେ ମୋର୍ ପୁରା ଚୁପରା କରୁଛେ ଆସିକରି। ଲାଜ ନାଇଁ କି ସରମ ନାଇଁ ଯେ। ବୁଝ ତ ବାବା, ବୁଝ। ଆଁ? 35 ତାରିଖ ହୋ। 35 ତାରିଖ ଥି ବିହା ହେଇଛୋ ବୋଲେ ନା କେଁ ଆମର୍ ଲଗନ ବାଗନଟା ନା କେଁ ଠିକ୍ ଠାକ୍ ନାଇଁ ଫିଟଲା, ବୁଝଲ? ଏକ୍ଚୁଆଲି କାଁ କରବ, ଶନି ବାମନ ବିହା କରିଦେଇଛେ କିନି, ହେଥିର୍ ଲାଗି ନା କେଁ ଆମର୍ ଟିକେ ଗୁଣନ ହରଣ ଟିକେ ମେଚ୍ ନାଇଁ ଖାଇବା। କାଁ ହେଲା ହୋ? କାଇଁ ନାଟ କରୁଛ ତୁମେ ଏଇଟା? ଇଟା ଟଢ଼େଇ ନାଟ କରୁଛୁଁ, ଦେଖବ? ନାହେଲେ କାଁ ନାଟ? ତୁମେ ବି ମୁରୁଖ ଲେଖେନ୍ କେନ୍ତା କଥା ପଚରାସ ହୋ ଶଶୁର? ଇ ମଦ ପିଇକିରି କାଇଁ ନାଟ କରୁଛ ଇନେ? ହେଟା ତ ଟଢ଼େଇ ନାଟ ବୋଇଲି, ଆର୍ କାଣା କରତୁଁ? ଯେ ବିହା ହେଲା ଆଗରୁ ତ କେଡେ ବଡ ବଡ କଥା କହୁଥିଲ, ବୁଝଲ ଗାଁ ଲୁକେ। ଇ ମୋର୍ ଜଇଁ, ଜଇଁ କାଣା କହେମି, କୁକୁର କହିଲେ ସମାନ ହେ। ବିହା ନା ହେବାର ଆଗରୁ କେଡେ ବଡ ବଡ କଥା କହୁଥିଲା। ତମର ଝିଅକେ ଚାର୍ ଚକିଆ ଗାଡି ଥି ବସାମି, AC room ଥି ରଖମି, ହେଁ? ଶଶୁର ଘରେ ଆଇକିରି ଇଟା ରହିକିରି ମଦ ପିଇକିରି ମୋର୍ ଝିକେ କେନ୍ତା ସାଧୁଛେ ଦେଖୁଛ? ଦେଖଲ, ଚାର୍ ଚକିଆ ଗାଡି ବୋଲଛ। ଶୁନ, ମୋର୍ ହାତ ଚାରିଟା ଭାଙ୍ଗି ଦିଅ ହେଲା, ସରକାର ଗୁଟେ ଚାର୍ ଚକିଆ ଦେବା, ହେତି ବୁଲାମି, ଆର୍ କାଁ କରମି କହ? ଆହୋ, ତୁମେ ତ ସାଇକେଲଟେ ଦେଇଥିଲ, ଶ୍ୱଶୁର ମୁହଁ, ତୁମର ମୁହଁକେ ଦେଖଲେ ନା କାଁ ଭାତ ନା ରୁଚେ। ସାଇକେଲଟେ ଦେଇଥିଲ ଯେ ନା କାଁ 10 ଥର ଚେଞ୍ଜ ହେଟୁଛେ ଆର୍ ତୁମେ କଥା କହୁଛ ତୁମେ, ଆଁ? ଯେ ଶୁନ, ଶୁନ, ମୁଇଁ ତୁମର ଇ ଝିକେ ରଖି ରୁଖା ନାଇଁ ପାରେ, ଇତାକେ ନା କାଁ ମୁଇଁ ଯେତେ ଶୀଘ୍ର ନା କାଁ ଛାଡ଼ପତ୍ର କରି କରି ନା କାଁ ମୁଇଁ ମୋର ହିସାବ ମୋର କରମ କପାଲ ଦେଖମି, ବୁଝିଲ? ଆଇ ତାନ ରହି ନା ହୁଏ। ମୁଇଁ ବି ରହିବାର ଲାଗି ନାଇଁ ମରବାର ତୁମର ନୁ, ମଦୁଆ ନା ତ। ଦେଖଲେ ଭାତ ନାଇଁ ରୁଚେ ଆର୍ ମତେ ପରେ ଦେଖ ତ ବିହା ହେଇଛେ ଯେ ଛି। ମତେ ମଦୁଆ କହୁଛୁ? ହଏ ରେ, ହଏ ରେ, ସୁରୁ ନନି ମାୟାବତୀ। ହଏ ରେ, ହଏ ରେ, କଣ ମଦେ, ହଏ ରେ, ହଏ ରେ, ସୁରୁ ନନି ମାୟାବତୀ। ହଏ ରେ, ହଏ ରେ, କଣ ମଦେ। ମଦୁଆ ବନାଲା ମତେ, ଗୁଣ୍ଡିଆ ବନାଲା ଗୋ ତୋରି। ମଦୁଆ ବନାଲା ମତେ, ମଦୁଆ ବନାଲା ଗୋ ତୋରି। ନାହେଲେ ମୁଇଁ ବହୁତ ଭଲ୍ ପିଲାଟେ ଥିଲି, ଜାଣିଛୁ? ଠିକ୍ ଅଛି, ତୁମେ ଅଲଗା ଟୁକେଲଟେ ଦେଖ, ମୁଇଁ ଅଲଗା ପିଲାଟେ ଦେଖମି। ଦେଖଲ? ଏ ମା, ଶୁନ୍, ଇତାର ସାଙ୍ଗରେ ତ ନାଇଁ ରହ। ଆଜ୍ ଫଇସଲା ପୁରା ହେଇଯିବା, ହେଲା? ମଦ ବି ଛାଡ଼ବ, ନାହେଲେ ମୋର୍ ଝିଅକେ ଛାଡ଼ବ। ମୁଇଁ ତୁମର ଝିକେ ପଛକେ ଛାଡ଼ିଦେମି, ମଦ କେବେ ନାଇଁ ଛାଡ଼େଁ କା। ଏ ମା, ମୁଇଁ କାଇଁ ଯାଏସି ଗୋ, ଦେଖୁଛ ଗୋ ବାପା କେନ୍ତା କଥା କହୁଛନ୍ ଯେ। ପଛେ ପରେ ଛାଡ଼ି ଛାଡ଼। ନା, ନା, ମୁଇଁ ପହଲି ପରେ ମୁଇଁ ମଦ ନାଇଁ ଛାଡ଼ି ପାରେ, ତୁମର ଝିକେ ପଛକେ ଛାଡ଼ିଦେମି। ଏ ଭାଇ, ପୁଲିସକେ ଟିକେ କଲ୍ କରିଦେ ତ, କଲ୍ କରିଦେ। ଏ ଭାଇ, 108କେ ଫୋନ କର, ନା, ନା, ଦେଖେ, ଦେଖେ। ଏ ଭାଇ, 101 କି 102 କି 105, 100, ଯେତେ ଲଗାନ ଲାଗବା ନ, ଯାହାକେ ଲାଗବା ପୁଲିସକେ ଦେଇ ଦିଅ ବଲବ, ଯା, ଲଗା। ପୁଲିସକେ ବି ନାଇଁ ଡରବାର କି? କେନ୍ ପୁଲିସ ଆଏବା ଟିକେ ଆସୁ ତ। ପୁଲିସମାନଙ୍କର ସାଙ୍ଗେ ତ ମୋର୍ ନେକା ସବୁବେଲେ ନେକା ଚାଲୁଥିସି। କେନ୍ ପୁଲିସଟା ଆଏବା ଯେ ନେକା ଟିକେ ଆସୁ। ମୁଇଁ ବି ନ ଆଣ୍ଠୁ ପାରି କରି ବସିଛେଁ। କେନ୍ ପୁଲିସ ଆଏବା ଟିକେ ଆସୁ, ଦେଖମି। କେଡ଼େ ପୁଲିସ ଘର, କେଡ଼େ ପୁଲିସଟେ ଆଏବା ଦେଖବ ତ ଟିକେ। କେନ୍ ପୁଲିସ ଯଦି ଆଏବା ନେକା, ମତେ କହେବ ଖାଲି, କେନ୍ ପୁଲିସ ଖାଲି ଆସୁ। ଏଇ, ତୋର ପଛାଡ଼କେ ଟିକେ ଦେଖ ତ ବାବୁ। ନା ଆଜ୍ଞା, ହେଟା ନାଇଁ। କେନ୍ତା ହେଲା? କିଛି ନାଇଁ ଆଜ୍ଞା, କିଛି ନାଇଁ, ହେଟା ତୁମେ ଏନ୍ତେ ପଲେଇ ଆବ ବୋଲି ମୁଇଁ ନାଇଁ ଜାନି ଆଜ୍ଞା। ନାଇଁ, କାଣା କହୁଥିଲି ହେ ତାର ଆଗରୁ କି? ନାଇଁ ଆଜ୍ଞା, ମୁଇଁ ଯାଉଛେଁ ହେଲା। ନାଇଁ, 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 ଇଆଡ଼େ, ଇଆଡ଼େ, ଇଆଡ଼େ। ଟିକେ କହିଦେ, ସାଙ୍ଗ ମାଙ୍ଗ ଦୁଇଟା କିଛି ନା। କାଣା କହୁଥିଲ କି? କେନୁ ପୁଲିସ? ନା, ପୁଲିସମାନଙ୍କର ମୁଇଁ ଜୁହାର କରସି ଆଜ୍ଞା, ନମସ୍କାର। ନାଇଁ, ନାଇଁ, ତରା ତରା କେଁ ହଉଛୁ? ଆଉଥରେ କହ। କେନ୍ସି ପୁଲିସକେ ନା ଡରୁ? ନା, ପୁଲିସମାନଙ୍କୁ ଡରସି ଆଜ୍ଞା। ଯେ ର, ର, ଟିକେ ର। ହଁ। ସିଧା ଠିଆ ତ ପୁରା ସିଧା ସାବଧାନ କରି। ହଁ। ଯେ, ଏ, ଥରୁଛୁ କାଁ ହେଲା ଯେ? ନା, ନା, ଥରବାର ଆଜ୍ଞା। ମତେ ମୁତା ମୁତା ଲାଗଲା ନ। ଆଜ୍ଞା। ଯେ ମ୍ୟାଡ଼ାମ, ଆପଣ ମତେ ଫୋନ କରିଥିଲେ? ମୁଇଁ ନାଇଁ ଫୋନ କରି। ଯେ ମୁଇଁ କାଁ କହୁଥିଲି କି ଆଜ୍ଞା? ମତେ କାଣା କହୁଥିଲା ଇ ଲୋକ୍ ଜାନିଛ? ତୋତେ କିନି ପିଟମି, ମାରମି, ଆଉ ଫେର୍ କିନି, ଇଆଡ଼େ ଶୁନୁନ୍, ମୋର୍ ଆଡ଼େ ଦେଖୁନ୍। ପିଟମି, ମାରମି, କେତେ ନାଇଁ କେତେ, ଆର୍ ଅଲଗା ମାଇଝି ପାଞ୍ଚ ଛଅଟାକେ ବିହା ହେମି ବୋଲିଥିଲା। ଆରେ, ତୁଇ ଆର୍ ବିହା ହେବୁ? ହଁ। ତୁଇ ଫେର୍ ପିଟବୁ? ତୋର ଶରୀରକେ ଦେଖ, ଆର୍ ତୁଇ ପିଟବୁ ଯେ ପହଲା କହ। ମୁଇଁ ସତ୍ କହେ, ଇଟା ସତ୍ କହେଲୁ ରେ। ମୁଇଁ ନା କାଁ ଚାର୍ ପାଞ୍ଚଟା ମାଇଝି ବିହା ହେମି ବୋଇଲି। ହଁ। ହଁ, ହେମି। ହେମି କାଁ ହେବା ବେଲ୍? ହେମି ଆରାମ ସେ ହେମି, ଦଶରଥ ରାଜା ତିନ୍ ତିନ୍ଟା ବିହା ହେଇଥିଲେ, ମୁଇଁ ଆଟଲିଷ୍ଟ ଦୁଇଟା ତ ହେମି। ଆରାମ ସେ ଦୁଇଟା କେନ୍ତା ବିହା ହେମି ଦେଖ। ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା, ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଇଝିର୍ ଘରଟା। ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଇଝିର୍ ଘରଟା। ପିଟି ନେମି ତୋର ଥୁତନା ଏନୁ ହିଟି ଯିବା ନା ଜାନି? କାଣା ଥୁତନା ହିଟି ଯିବା? ଇନ୍ତା ମାଇଝିକେ ନେ କାଏଁ ଛାଡ଼ମି? ଏ ଭଗବାନ, ହଏ ଗୋ ଭଗବାନ, ପଇସା ବାଲା ମାଇଝି ଗୁଟେ ଦିଅ ଭଗବାନ। ଏ ଭଗବାନ, ହଏ ଗୋ ଭଗବାନ, ପଇସା ବାଲା ମାଇଝି ଗୁଟେ ଦିଅ ଭଗବାନ। ରହ, ଟିକେ ଭୁଚକି ହେଲେ ବି ଚଲବା। ପଇସା ବାଲା। ହଁ। ଆରେ, ସେ ତ ଦେଖଲେ ପଇସା ବାଲା ବାଗି ଦିଶୁଛନ୍, ଗୁଟେ ମୋର୍ ଡାଉଟ। ହଁ, ହଁ, ଇଟା ବଡ଼େ ଘରର୍ ପଇସା ବାଲା ଘରର୍ ଝି, ବୁଝଲ? ଯେ ନା ବୋ। ହଁ। ସେମାନେ ଯେନ୍ତା ସୁନ୍ଦର ଦିଶୁଛନ୍ କି ନି? ହଁ। ତୁଇ ଜାନିଛୁ, କୁଆ ଆର୍ ବକ୍ ମିଶଲେ କେନ୍ତା ଦିଶସନ୍ ଯେ? ହେନ୍ତା ଦିଶୁଛୁ, ଜାନିଛୁ କି ନି? ତୁଇ ସେ ବକ୍ ଆଉ। ଭାବୁଛୁ? ମୁଇଁ କୁଆ ନ ବି ସାତ କୁଆ ଆଉ। ଯେ ହଁ। ମୁଇଁ काले हुए तो क्या हुआ, दिल वाले हैं, ବୁଝଲ ନେ କେଁ? ଯେ ଗୁଟେ କଥା ମତେ ଡାଉଟ ଲାଗୁଛେ। କାଣା? ଏନ୍ତା ସୁନ୍ଦରୀ ଭୁଆସେନ୍ଟେ ଯଦି ପାଇଛୁ ବୋଲେ, ହଁ, ତୁଇ ବେଟା ବଡ଼ ଚାକିରିଟେ କରୁଥିବୁ ବାଗିର୍ ଲାଗୁଛେ। ମୁଇଁ ଚାକିରିର କଥା କହେସ, ମୋର୍ ଲୁଙ୍ଗି ଦେଖିକରି ନା କେଁ ମତେ ଶସ୍ତା ନା ଭାବବ, ବୁଝଲ ନେ କେଁ? ବହୁତ ବଡ଼ ଚାକିରି କରସି ମୁଇଁ। ବହୁତ ବଡ଼ ଚାକିରି କରସୁ? ହଁ। ବୋଲେ, କାଏଁ ଚାକିରି କରସୁ କି? ବଡ଼ ବୋଲେ? ବଡ଼ ବୋଲେ ବହୁତ ବଡ଼ ବୋଲେ କିଛି? ପୁରା କଲେକ୍ଟର ଫଲେକ୍ଟର ନୁ ପୁରା ଉପର ଚାକିରି। କଲେକ୍ଟର ଫଲେକ୍ଟର ଉପର? ପୁରା ତାକର୍ ନୁ ବି ଉପର। କିଏ ନେତା ମନ୍ତ୍ରୀ ପଛେ ବୁଲାବୁଲି କରୁଛୁ କେ? ନା, ନା, ହେତୁ ବି ଉପର। ଉଡ଼ାଜାହାଜ ଚଲଉଛୁ? ନା, ନା, ହେତୁ ବି ଉପର। ହେତାର ନୁ ବି ଉପର? ହଁ। ବେଲେ କାଏଁ ଚାକିରି କରୁଛୁ ଟିକେ କହ, ମୁଇଁ ବି ଦେଖମି ତୋର ଚାକିରି। ଆଜ୍ଞା, ଆମର୍ ସମ୍ବଲପୁରର ମ୍ୟୁନିସିପାଲିଟିର ନାଲି ସଫା କରସି। ମ୍ୟୁନିସିପାଲିଟି ନାଲି ସଫା କରସୁ? ହଁ। ହେଥିର୍ ଲାଗି ତୋର ମଦ ପିଇବାର ବହୁତ ଟ୍ୟାଲେଣ୍ଟ ଅଛେ ବୋ। ଆଜ୍ଞା। କ୍ୟା କ୍ୟା ମଦ ପିସୁ କି? ଆଁ? କ୍ୟା କ୍ୟା ମଦ ପିସୁ? ମଦର ନାଁ ଯଦି କହେମି ନା କାଁ ସକାଲ ପାଇଯିବା, ହେଥିର୍ ଲାଗି ନା କହେ, ବୁଝଲ ନା କାଁ? ଇତ୍ୟାଦି ଇତ୍ୟାଦି ସବୁ ମଦ ପ୍ରକାର ହେଲା। ବେଲେ ଆର୍ ଗୁଟେ କଥା ବି। ହଁ। ନାଲି ସଫା କରୁଛୁ। ହଁ। ହେ ନାଲିର ବାସ୍ନା ବି ତ ଜାନିଥିବୁ। ହଁ। କେନ୍ତା କହ ତ? ତୁମର ମଦୁଆ ଲୋକର ଜୀବନ, ମଦ ପିଇଲେ କୁକୁର ସମାନ। ତୁମର ମଦୁଆ ଲୋକର ଜୀବନ, ମଦ ପିଇଲେ କୁକୁର ସମାନ। ଏ ଶୁଣ ତ, ଇଟାକେ ବାନ୍ଧିକି ନେବ କି ନ ଗୀତ ଗାଉଥିବ? ନେମି, ଇଟା ତ ନେମି। ବାକି ସେ ବି ଯେହେତୁ ଗୁଟେ ଏନ୍ତା ଦିଶୁଛନ୍, ହଁ। ତୁଇ ତ ଛାଡ଼, ମ୍ୟୁନିସିପାଲିଟିରେ କାମ କରୁଥିବୁ। ହଁ, ହଁ। ତାକର ଚେହେରାକେ ଦେଖିଲେ ତାକର ବାପା ବି ବହୁତ ବଡ଼ ଚାକିରି କରୁଥିବେ ବୋଇଲେ ଲାଗୁଛେ। ଏ ଶୁଣ ତ ଗୋ ଆଜ୍ଞା, ତୁମେ ଏନକେ ଇଟାକେ ଧରି ଯାଇଛ କି ମତେ ଲାଇନ ମାରି ଯାଇଛ ଗୋ? ଆରେ ସତ୍ କଥା ତ କହୁଛେ, କିଛି ତ କାମ କରୁଥିବେ ନା। ଆରେ ଏନ୍ତା ସୁନ୍ଦର ମାଇଝିଟେ ବେଲେ କାଣା କମ୍ କଥା ଟିକେ? ମୋର୍ ବାପା ଯାହା ବି କରୁ, ତାକେ ବାନ୍ଧିକି ନିଅ ତ। ଶୁନ, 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 ତାର ବୁଆ କାଣା କରସି ଯେ ମୁଇଁ କହି ଦଉଛେଁ, ହଁ, କହିଲେ ଭାରି ଖରାପ ଭାବବା। ମୋର୍ ଶଶୁର ନା କେଁ ପୁରା ଏସପି ଡିଏସପି ନୁ ବି ବଡ଼ କାମଟେ କରସି। ଏସପି ଡିଏସପି ନୁ ଆର୍ ବଡ଼? ହଁ, ପୁରା ଆଇଜି ଫାଇଜି ନୁ ବି ପୁରା ବଡ଼, ପୁଲିସ ଲାଇନର ନା କେଁ ବହୁତ ବଡ଼ ପୁରା ପଦବୀଟେ ପାଇଛେ। ହଁ। ରହ ନା ରେ। ଗଲେ ଗଲେ ତ ଘରକେ ଚାଲ, ଭାତ ରାନ୍ଧିଲ ଖାଇବ। ମୋର୍ ଶଶୁର କାଁ କରସି ଜାନିଛ? ପୁରା ଏସପି, ଡିଏସପି ଯେତେ ଅଛନ୍ ନା କେଁ, ସମସ୍ତଙ୍କର୍ ନୁ ବଡ଼ ତାର୍ ପଦବୀ, ଏ ଥାନାର ଗ୍ରାମ ରକ୍ଷୀ ଏ ମୋର୍ ଶଶୁର, ବୁଝିଲ? ଏ ବାବୁ, ହେ ଗ୍ରାମ ରକ୍ଷୀ ଥିଲେ ବି ଚାରଖର ଗାଁରେ ମୋର୍ ନାଁ ଅଛେ, ଜାନିଛ? ହେଁ? ଯେ, ରହ, ରହ, ରହ। ତୋର ବିହା ହେବାର କେତେ ବରଷ ହେଲାନ କି? ମୋର୍ ବିହା ହେବାର 6 ବରଷ। ଇ 6 ବରଷ ଭିତରେ ତୁଇ ଯଦି ମଦ ପିଇବେ ଏନ୍ତା ହେସିଲୁ, ତୋର ଛୁଆ ପିଲା କେତେଟା ଅଛନ୍? ମୋର୍ ଛୁଆ ପୁତା ବେଶୀ ନାଇଁ ନ ଆଜ୍ଞା। 6 ବର୍ଷେ ମୋର୍ ଛୁଆ ପୁତା ବେଶୀ ନାଇଁ ନ ଆଜ୍ଞା। ମୁଇଁ କହେମି ମତେ ଖରାପ ଲାଗୁଛେ। ନା କା, ନା କା, ମୁଇଁ ତୋର ଗୁଲଗୁଲା ସହି ନା ପାରେ। କେତେଟା? ବେଶୀ ନାଇଁ ଆଜ୍ଞା, 12ଟା। ବେଶୀ ନାଇଁ, ଖାଲି 12ଟା ଛୁଆ ଅଛନ୍ ଆଜ୍ଞା। ଗୁଟେ ନେଇ, ଯୁଡ଼େ ନେଇ, ତିନଟା ନେଇ, ଚାରଟା ନେଇ, କାଣା କ୍ରିକେଟ ଟିମ୍ ବନେଇଛୁ କାଁ ରେ? ଆଜ୍ଞା? କ୍ରିକେଟ ଟିମ୍ ବନେଇଛୁ? ହଁ ଆଜ୍ଞା, ଏଇଥର ନା କାଁ କ୍ରିକେଟ ଟିମ୍ ଟେ ବନାମି ବୋଲଛେ, କେତେ ନା କାଁ ଇଆଡୁ ସିଆଡୁ ଖେଲବି, ଆମରଟା ନା କାଁ ମୋର୍ 12ଟା ଛୁଆକେ ଛାଡ଼ିଦେମି। ପହଲା ଗୁଟେ କଥା, ହଁ। ତୁଇ ମଦ ଛାଡ଼ବୁ କି ନା ଛାଡ଼ବୁ, ପହଲା କଥା କହ ତ ତୁଇ। ମୁଇଁ କହୁଛେଁ ଆଜ୍ଞା, ନା କାଁ ତୁମର ଇ ବର୍ଦିର କସମ ଖାଉଛେଁ, ମଦ ପଛକେ ନାଇଁ, ନାଇଁ, ମୋର୍ କନିଆକେ ପଛକେ ଛାଡ଼ିଦେମି, ମଦକେ କେବେ ନାଇଁ ଛାଡ଼େ ଆଜ୍ଞା। ଆରେ ଜାନୁଛୁ, ଆମେ କେନ୍ ଜାଗାରେ ଅଛୁ ଜାନୁଛୁ? ମହାରାଜ ପ୍ରୋଗ୍ରାମ ହଉଛେ, ଆମେ ଡୁଡ଼କା ନ ଅଛୁ। ତୁଇ ଯଦି ମଦର ଏନ୍ତା କଥା କହବୁ, ଇ ଆଗର ଛୁଆମାନେ କାଣା ଶିଖବେ? ହେଟା ମତେ କହେଲେ କାଁ କର୍ମା? ଏଟା ସରକାରକେ ଡାଇରେକ୍ଟ କହ, ମଦ ବନ୍ଦ କର ବୋଲ, ଆମେ ନାଇଁ ପିଉଁ। ଯଦି କେନାଲ ପାଏନ୍ ଯଦି ନାଇଁ ଛାଡ଼ବା, ହୀରାକୁଦ ଡ୍ୟାମ ନୁ ଯଦି କେନାଲ ପାଏନ୍ ନାଇଁ ଆଏବା, ଡାଲୁଆ ଚାଷ ହେବା ଆଜ୍ଞା? ଆପଣମାନେ କହୁନ୍, ଡାଲୁଆ ଚାଷ ନାଇଁ ହୁଏ ଆରାମ ସେ। ଯଦି କେନାଲ ପାଏନ୍ ବନ୍ଦ କଲା ବେଲେ ଡାଲୁଆ ଚାଷ ବି ମରିଯିବା। ହେନ୍ତା ସରକାର ବି ମଦ ବନ୍ଦ କରିଦଉ, ଆମେ ବି ମଦ ନାଇଁ ପିଉଁ। କାଁ ହେଲେ ଯେ ବୁଆ ତୁମେ ଘାଏ ପୁଡ଼ିଆ ବନ୍ଦ କରିଦେବ, ଆଉ ଫେରି ପୁଡ଼ିଆ ଖ ବୋଲବ। ସରକାର ମଦ ବନ୍ଦ କରୁନ୍ କି ନା କରୁନ୍, କିନ୍ତୁ ଇନୁ ମଦ ବନ୍ଦ କରବେ କିଏ ଜାନିଛୁ? କିଏ? ଆମର ପଛାଡ଼ା ଯେନ୍ ଅଛନ୍ ମହାରାଜ। ହେ ମହାରାଜ, ଆପଣ ହଉଛନ୍ ତ୍ରିକାଳଦର୍ଶୀ, ତ୍ରିପୁର ବିଜୟୀ। ଇ ଘୋଡ଼ା ମଦୁଆକେ ଆପଣ ପାଇଲେ ମହାରାଜ, ମୋର୍ ଦ୍ୱାରା ତ କିଛି ନାଇଁ ହେଇପାରଲା। ଇ ମଦୁଆକେ ଆପଣ ଶାସ୍ତି ଦଉନ୍, ସେ ଯେନ୍ତା ସଦ୍ବୁଦ୍ଧିରେ ଯିବା। ହଉ, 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 ଦେମା, ଦେମା। ଏ ବା, ପିଉଛୁ? ମହାରାଜ। ଜାନିଛୁ କି ନାଇଁ? କାଣା ମହାରାଜ? ପହଲା କଥା, ମହାରାଜ। ମଦ ପିଏ ବ୍ରହ୍ମଜ୍ଞାନୀ, ଉଣ୍ଡେ ଘେସରେ ଜାଗା ଜାନି। ହଁ ମହାରାଜ, ଏଟା ଉଣ୍ଡି ସାରିଛେଁ ଆଜ୍। ଆଜିର ଟେଡ଼କ ସରି ଯାଇଛେ। କାଁ କରି ବଏଲେ, ଯଦି ପିଇଲୁ, ହଁ। ନଶା ଯଦି ତୋର ଦିହିକେ ଚଢ଼ଲା ରେ ବେଟା, ମହାରାଜ। ନାଲ ନର୍ଦ୍ଦମା ଗୁହୁରି ମୁତ୍ରି ଜାଗା କିଛି ନି ଜାନୁ ପହଲା। ସେନ ଜାଗାରେ ଉଣ୍ଡିବୁ। ପୁରା ମହାରାଜ ପିଚୁ ରୋଡ ଲେଖେନ୍ ଲାଗ୍ସି ହେଟା। ଲାଗ୍ସି। ହଁ। ମଦ କେତେଟା ଅକ୍ଷର ହେ? ଦୁଇଟା। ମ ରେ ମରିବୁ ଏବଂ ଦ ରେ ଦରିଦ୍ର ହେବୁ। ଯେନ୍ ଲୋକମାନେ ମଦ ପିଇବେ, ସେମାନେ ପହଲା ମଦ ପିଇବେ, ମଦ ପିଇକିରି ନିଜର ଶରୀର ଖରାପ ହେବା। ମଦ ଗୁଟେ ପାଉଚ କେ କେତେ ଟଙ୍କା? ପାଉଚ ତ ହେ 30-40 ଟଙ୍କା ପଡ଼ସି ମହାରାଜ। 40 ଟଙ୍କା ପଡୁଛି। ଆଉ ଯଦି ଇଂଲିଶ ଫିଂଲିଶ ପିଇଲୁ? ହେଟା 700, 800, 1000, 15,000 ହେନ୍ତା ପଡ଼ସି। ବାବୁ, ଦିନକ କେତେ ଟଙ୍କା କମାସୁ? ଦିନକ 400। 400 ଟଙ୍କା ଯଦି କମାସୁ, କେତେ ଟଙ୍କା ପିଇସୁ? 500। ବଏଲେ ତୁଇ ଦରିଦ୍ର ନା ହେବୁ ପୁଅ, ଆର୍ କିଏ ହେବା? ବୁଝୁଛୁ କି ନା ବୁଝବା? ବୁଝୁଛେଁ ମହାରାଜ। ତେଣୁ କରି ମରିବୁ ଏବଂ ଦରିଦ୍ର ହେବୁ, ମଦ ପିଇଲେ ଦୁଇଟା ହେବା। ହଁ। ହେଥିଲାଗି ମଦ ପିଇବାଟା ଛାଡ଼। କାଁ କରି? ମଦ ତୋର ଲିଭର, କିଡନୀ ସବୁ ଖରାପ କରବା, ତୋର ଶରୀର ବି ବର୍ବାଦ ହେବା, ଆର୍ କୁଟୁମ ଚଲାବାର ଲାଗି ତୋର ହାତେ ପଇସା ନା ରହେ। ଯାନ ନାଇଁ ନ ପଇସା, ଇ ଦୁନିଆ ତାକେ କେବେ ମନୁଷ ବୋଲି ନାଇଁ ଭାବେ। ଆଜି ଯଦି ତୋର ପାଖେ ବହୁତ ଟଙ୍କା ଥିତା, ତୋର ମାଇଝି ତୋତେ ଏନ୍ତା କୁକୁର ବାଗି ନାଇଁ କରୁଥିତା ରେ ପୁଅ। ସତ୍ କଥା ମହାରାଜ, ମତେ ତ ଯେନ୍ତା ଲାଗଲାନ ନା କା ମୋର କିଡନୀ ଫିଡନୀ କଲଜା ଫୁଫସା ସବୁ କୁହି କୁହା ଯାଇଥିବା ନ ଲେଖେନ୍ ଲାଗଲାନ। ନାଇଁ, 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 କାହିଁ କୁହିବା? ଆଜ୍ ଦିନ ଠାନୁ ତୁଇ ଶପଥ କର। ହଁ। ମଦ ପିଇବାଟା ଯଦି ଛାଡ଼ି ନେବୁ। ମହାରାଜ। ଏ ମା, ତୁଇ ବି ତାର ସାଙ୍ଗେ ରହେବୁ କି ନାଇଁ ରହବୁ ପୁତା? ହଁ, ରହେମି। ଯଦି ମଦ ଛାଡ଼ବା ରହେବୁ ତ? ହଁ, ଆର୍ କେନ୍ କେ ଯିମି, ମୋର କିଏ ନାଇଁ ନ। ନାଇଁ, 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 କାଁ କରି? କିଏ ନାଇଁ ନ ମହାରାଜ ବୋଲୁଛେ, ଇ ସବୁ ପରାର ପିଲାମାନକୁ ଲାଇନ ମାରସି, ହେଟା ପହଲା ପଚର। ନୁହେଁ, ନୁହେଁ, ନୁହେଁ ବାବୁ। ତମକୁ ଲାଇନ ନାଇଁ ଲାଗ୍ବାର, ତୁମେ କେନେ ଟୁକେଲ ମାନକୁ ଲାଇନ ମାରସ? ଫେର ଆରମ୍ଭ କଲ ଝଗଡ଼ା। ଆରେ ପୁଏ, ଆତ୍ମାର ଆତ୍ମାର ମିଲନରେ ପରମାତ୍ମା ଶାନ୍ତି ହେସି। ଇ ଦୁନିଆ ଥି ବର କନିଆ କେ କେ ଖଞ୍ଜିଛେ ବୋଲେ ସେଟା ଉପର ବାଲା ହେ। ଅସ୍କୁରା କେ ଅସ୍କୁରି ଆର୍ ଦୈବ ଦେଇଛେ ଭେଟ କରି। ବୁଝି ପାରଲୁ? ଆଜ୍ ଦିନ ଠାନୁ ପିଆ ଖିଆ ଛାଡ଼, କୁଟୁମ ବାଟୁମ ଛୁଆ ପିଲା ଧରିକରି ସଂସାର କରିକରି ରହେବୁ, ଇଟା ହଉଛେ ମହାରାଜର ନିର୍ଦ୍ଦେଶ ଆଏ। ଠିକ୍ ଅଛେ ମହାରାଜ, ତୁମର କଥା ମାନମି ମହାରାଜ। ହେଲା, ଆର୍ ମଦ ପାନି ଏଠାନୁ ନାଇଁ ପିଏ, ଖାଲି ଭାଙ୍ଗ ଟିକେ ଟିକେ ଖାଇମି ମହାରାଜ, ନାହେଲେ ମୋର୍ ଟୁଣ୍ ବେତଲେଇ ଯାଏସି। ହେଟା କହେବ ବୋଲେ ହେଟା ବି ଛାଡ଼ିଦେମି। ନା, ନା, ହେଟା ବି ଛାଡ଼ବୁ ରେ ପୁଅ। ଏ ଭାଙ୍ଗ କେ ସାଧା ନିଶା ବୋଲି ନାଇଁ ଭାବ। ବୁଝଲୁ? ପାନ ବିଡ଼ି ନୁହେଁ ଛୁଟିଆ ନିଶା, ଜଣା ପଡ଼େ ନାହିଁ ଟାଣେ ପଇସା। ମହାରାଜ। ବୁଝଲୁ? ଠିକ୍ ଅଛେ ମହାରାଜ, ହେଟା ବି ଛାଡ଼ି ଦଉଛେଁ। ହଁ ମହାରାଜ, ବହୁତ ବହୁତ ଧନ୍ୟବାଦ ମହାରାଜ, ତୁମେ ମୋର ଘର ସଂସାର ବଞ୍ଚେଇ ଦେଲ, ତମକୁ ମୁଡ଼ିଆଟେ ମାରସି। ଭଲେ ଥା ମା, ଭଲେ ଥା, ଭଲେ ଥା। ଏ ମା, ଝଗଡ଼ା ନାଇଁ କରବୁ ପୁତା। ହଁ, ହଁ, ନାଇଁ। ମୋର୍ କଥା ମାନଲା ନ, ଆର୍ ପିଆ ଖିଆ ନାଇଁ କରେ, ଦୁଇ ଲୋକ ଗୁଟେ ନ ରହେବ, ଘର ସଂସାର କରି ରହେବ। ଯେ ଗୁଟେ କଥା, ହଁ। ମହାରାଜ ଯାହା କହିଲେ ସବୁ ବୁଝି ପାରିଲୁ ତ? ବୁଝିଲି, ବୁଝିଲି। ଯେନ୍ତା ଇହାଦେ ଇ ଛୁଆ ମାନକୁ ବତଉଥିଲୁ, ଇହାଦେ ସେନ୍ତା ବତା। ଏ, ଆର୍ କେହେ ନାଇଁ ପିଇବ। ଆର୍ ତୁଇ ଯଦି ପିଇଲୁ, ମୁଇଁ ସମସ୍ତଙ୍କୁ କହି ଦଉଛେଁ, ଏ ଛୁଏ, କେହେ ନାଇଁ ପିଇବ, ହେଲା? ହଁ, ଠିକ୍ ଅଛେ। ମହାରାଜ ଆର୍ କେହେ ନାଇଁ ପିଇବ ବୋଲଛନ୍। ହଁ, ହଁ, ହଁ। ହଁ। ମୁଇଁ ଇଆଡୁ ଚଢ଼ି ଚୁଡ଼ା ପାରବୁ କି ଇବାଟେ ଆଇବୁ? ଇଆଡୁ ଯିମି ମହାରାଜ। ହଁ, ହଁ, ଦରବାର କେ ଇଆଡ଼େ ଠୁଣ୍ଟି ମୁଠି ଲୋକ ରେ ବୁଆ, କେତେ ପାରବୁ ଚଢ଼ି ଗଲେ ତୁଇ? ଆ ପୁତା। ଠିକ୍ ଅଛେ? ଦୁଇ ଲୋକ ଆଜି ମୋର୍ ଆଗେ ଶପଥ କର, କିରିୟା କର। ଏ, ଶୁନ ମା, ମହାରାଜର ନିର୍ଦ୍ଦେଶ ଆଏ, ଇ ଯଦି ପିଆ ଖିଆ ନାଇଁ କରବା, ତୁଇ ବି ତାହାକେ ଗାଲି ଗୁଲଜ ନାଇଁ କରବୁ, ବେଇଜ୍ଜତି ନାଇଁ କରବୁ ପୁତା। କାଁ କରି? ଦୁନିଆ ଥି ସବୁଥିରୁ ଜହ କାଣା ବାସି ବୋଇଲେ, ମାଇଝି ଯଦି ମନୁଷ କେ ଧିକ୍କାର କଲା, ତାର ଠାନୁ ବୋଲି ସଂସାରେ ଆର୍ ବଡ଼ ଦୁଃଖ ନାଇଁ ନ। ଆର୍ ମାଇଝି କେ କାଣା ବାସି ବୋଇଲେ, ମନୁଷ ଯଦି ପିଆ ଖିଆ କରି ମାଇଝିର ଆଗକେ ଆଏଲା, ତାର ଠାନୁ ସଂସାରେ ଆର୍ ବଡ଼ ଦୁଃଖ ନାଇଁ ନ। ହେଥିର୍ ଲାଗି ତୁଇ ବି ଗାଲି ଗୁଲଜ ନାଇଁ କରବୁ, ତୁଇ ବି ମଦ ପାନି ନାଇଁ ପିଇବୁ, ଶପଥ କର ମୋର୍ ଆଗେ ଆଜି। ମୁଇଁ ମୋର୍ କନିଆ ର ଇନକେ ଶପଥ, ଫିର୍ ମୁଡ୍ କେ ଏନ୍ତା କାଏଁ ଯେ କରିଦେସୁ? ତୁମେ ଠକବ, ମୁଇଁ ଜାନିଛେଁ। ନାଇଁ, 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 ଆର୍ ନାଇଁ ଠକେ। ଇଟା ମହାରାଜ ନାଲେ ସୁଲି ଚଢ଼େଇ ନେମି ତାକେ। ମହାରାଜର କଡ଼ା ନିୟମ ଆଏ। ଯଦି ମୋର୍ କଥା ନାଇଁ ମାନଲା, ସିଧା ସୁଲି ଥି ଚଢ଼େଇ ନେମି, ତାର ଜୀବନ ପଲେଇ ଯିବା। ଏ ମହାରାଜ, ମୁଇଁ କାଁ ବୋଲୁଥିଲି? କହ ମା, କହ। ମତେ ଝଗଡ଼ା ଟିକେ ନାଇଁ ଲାଗଲେ ମୋର୍ ପେଟର ଭାତ ହଜମ ନାଇଁ ହୁଏ, କେନ୍ତା କରମି? ନାଇଁ ଲାଗବୁ ରେ ପୁତା। କାଁ କରି କହେମି? ହେ ପିଇଲେ କେନା ତୁଇ ଝଗଡ଼ା ଲାଗବୁ? ହେ ନାଇଁ ପିଇଲେ ତ ତୋର ଝଗଡ଼ା ବନ୍ଦ ଆଏ। ହେ ନାଇଁ ପିଇଲେ ବି ଭାଙ୍ଗ ଖାଇମି ବୋଲଛେ ଯେ, ତାର ମୁହଁ ନାଇଁ ଗଲେ। ହେ ଭାଙ୍ଗ ବି ବନ୍ଦ କରମା। ହେନ୍ତା କେଁ? ହଁ, ହଁ, ହଁ। ହଁ, ବେଲେ ମୁଇଁ ଝଗଡ଼ା ନାଇଁ ଲାଗେ। ହଁ, ଠିକ୍ ଅଛେ ପୁତା, ଠିକ୍ ଅଛେ, ଭଲେ ଥା। ଶୁନ ତ, ମୋର୍ କନିଆର ନାଇଁ ଗୋ, ମୋର୍ ମୁଡ୍ ନାଇଁ ଧର ତୁମେ। ହଁ, ମୋର୍ ଶଶୁରର୍ ମୁଡ୍ କେ ଛିଁ କରି କହୁଛେଁ, ଏଠାନୁ ମୁଇଁ ମଦ ପାନି ନାଇଁ ପିଏଁ। ହେଲା? ହଁ, ତୋର୍ ଶାଢ଼ୀ କେ ବି ଛିଁ କରି କହୁଛେଁ, ଏଠାନୁ ମଦ ନାଇଁ ପିଏଁ, ହେଲା? ତୋର୍ ଚପଲ କେ ଛିଁ କରି କହୁଛେଁ, ଏଠାନୁ ମଦ ନାଇଁ ପିଏଁ। ହଁ, ହେଲା ନା, ଚାଲ, ଭାତ ଖାଇବ, ଚାଲ। ଠିକ୍ ଅଛେ। ଏ ବାବୁ, ଦୁଇ ଲୋକ ତ ପଟଲ। ହଁ। ତମେ ଦୁଇ ଲୋକ ଖାଲି ନାଚବ ଇହାଦେ। ଗାନାଟେ ଲଗ। ମୁଇଁ ଦେଖମି ଖାଲି ନାଚବେ ଦୁଇ ଲୋକ। ଉଷ। ମହାରାଜ, କାଣା ହେଇଗଲା ହିରୋଇନ, ଇ କାଣା ହେଇଗଲା ସଜନୀର ହିରୋଇନ ଇଟା? ହଁ, ହଁ, ହଁ। ବୋଇଲେ କାଣା ହେଇଗଲା, ଲଗାଇ ନେମା। ହଁ, ହେଟା ଏକା ନାଚି ଦେମା। ଲଗ, କ୍ୟାସେଟ ଜାଗା ଟିକେ ଲଗ, ରେଡି କର। ହଁ। ଆମେ ଗାଇ ଗାଇ ନାଚି ଦଉଛୁ ମହାରାଜ। ହଁ, ଆର୍ ବଢ଼ିଆ ହେବା ପୁତା। ଆରେ ପହଲା ପହଲା ଦେଖୁଥିଲୁ ଯେ, ହଁ। ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ଭିଲେ ଚହରା ଦେଇଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ହଁ। ୟାରେ ଗୁରି ଦେଖିଲେ ଚାହିଁ ଖାଲି ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? ପହେଲା ପହେଲା ଦେଖୁଥିଲି ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗସାଥି ଭିଲେ ଚହରା ଦେଇଲୋ, ହସି ଦେଉଥିଲୁ, ହସି ଦେଉଥିଲୁ। ଲାଲ ପୁରୀ, ପାଗଳ କରି, ଖାଲି ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? ମହାରାଜ। ହଁ, ହଁ। ଇଟା ତାକର୍ ଟା ତ ହେଇଗଲା। ହଁ। ମୋର୍ ଚ୍ୟାନେଲ ଥି ମହାରାଜ ଗୁଟେ ଗାନା ଗୁଟେ ଆଇଛେ। ତମର ଚ୍ୟାନେଲ ଥି? ହଁ। ହଁ, ହଁ। ମତେ ବିହା ହେବୁ କାଏଁ ଗୁରି କେଭେ କହେବୁ। ଓହୋ। ହେ ପଦ୍ କବି ମାରି ଦଉଛେଁ। ମାରିଦିଅ, ମାରିଦିଅ, ମାରିଦିଅ। ଆରେ କେତେ ଦିନ ତୋରି ଜବାନୀ ଲୁକାବୁ, ସହି ଲହି କରି କେତେ ରହେବୁ। ଆରେ କେବେ ହେଲେ କାହାକେ ବିହା ତ ହେବୁ। ଏ ମତେ ବିହା ହେବୁ କେଁ, ତୁଇ କେଭେ କହେବୁ। ଆରେ କେତେ ଦିନ ତୋରି ଜବାନୀ ଲୁକାବୁ, ସହି ଲହି କରି କେତେ ରହେବୁ। କେତେ ଦିନ ତୋରି ଜବାନୀ ଲୁକାବୁ, ସହି ଲହି କରି କେତେ ରହେବୁ। କେବେ ହେଲେ କାହାକେ ବିହା ତ ହେବୁ। ଆରେ ମତେ ବିହା ହେବୁ କାଏଁ, କେବେ କହେବୁ? ମତେ ବିହା ହେବୁ କାଏଁ, କେବେ କହେବୁ? ବିହା ନାଇଁ ହୁଏ ରେ, ପିଲା ପସ୍ତଉଥିବୁ। ନାଇଁ ହୁଏ ରେ, ବିହା ନାଇଁ ହୁଏ ରେ, ପିଲା ପସ୍ତଉଥିବୁ। ବିହା ହେବୁ କାଏଁ, କେବେ କହେବୁ? ମତେ ବିହା ହେବୁ କାଏଁ, କେବେ କହେବୁ? ବାସ୍, ହେଲା। ମହାରାଜ। ଯା ହଉ ମହାରାଜ, ଆଜ୍ ତକ୍ ମୁଇଁ ତାକେ ବହୁତ ଥର ତାର ନାଁରେ କମ୍ପ୍ଲେନ ଶୁନିଥିଲି, ହଁ, ହଁ। ଆସିଥିଲି ବି, କେଭେ ଇ ବେଟା ନା ସୁଧରୁଥେ। ଆଜ୍ ଆପଣଙ୍କର ଆଶୀର୍ବାଦରୁ ଦୁହି ଲୋକ ଯେନ୍ ହିସାବେ ଗୀତ ଗାଇଲେ, ଲୋକମାନେ ଜାନିଥିବେ ମହାରାଜ, ତାଙ୍କର ଭଲ ବ୍ୟବହାର କେତେ ବଢ଼ି ଯାଇଛେ। True love, true love. ମହାରାଜ। ଟ୍ରୁ ଲଭ୍ ଅଛେ ଦୁହି ଲୋକର। ମହାରାଜ। କାଁ କରି ଟ୍ରୁ ଲଭ୍ ନାଇଁ ଥିଲେ ଏନ୍ତା ଝଗଡ଼ା ନା ହୁଅନ୍ ବାବୁ। ମହାରାଜ, ମୁଇଁ ଏକ୍ଚୁଆଲି ଯେତେବେଲେ ଷ୍ଟେଜକେ ଆଇବାର ଆଗରୁ ମୁଇଁ ଜଣେକେ ଟିକେ ଟିକେ ମିସ୍ କରୁଛେଁ ମହାରାଜ, ସେ ସୁଜିତ ଭରା ସାଗର କି କିଏ ଯେନ୍ ଅଛନ୍। ସେ ଆଜି ନାଇଁ ନ ପରେ, ସେ ପୁଅ ଠକି ନେଇଛେ ମତେ। ମହାରାଜ, ଲେକିନ୍ ତାକର ଭିଡିଓ ମତେ ବହୁତ ଭଲ ଲାଗ୍ସି, ଆପଣଙ୍କର ଯେତେବେଲେ ମୁଇଁ ଦେଖ୍ସି, ତାକର କଥା ମାନେ କଥା ଯେତେ ମାନେ ଡିଲେ ହଉଛେ ବଲବେ ଯେନ୍ତା ଲାଗ୍ସି। ଆଇ ଠକି ନେଇଛେ ସେ ପୁଅ, କିଆଡ଼େ ପଳେଇ ଯାଇଛେ। ହଁ, ହଁ। ଠିକ ଅଛି। ମହାରାଜ। ଧନ୍ୟ ହେଲି। ଯାହା ବି ହଉ, ଆଜି ଉପସ୍ଥିତ ହେଇକରି ପ୍ରଜାମାନଙ୍କର ସମ୍ମୁଖରେ ତାଙ୍କର କମେଡି କିଛି ପ୍ରଦର୍ଶନ କଲେ। ମୋର ଇଷ୍ଟ ଦେବ ଠାରେ ମୁଇଁ କାମନା କରୁଛେଁ, କଳାର ଉତ୍ତରୋତ୍ତର ଉନ୍ନତି ହଉ, ଏହା ହିଁ ମୋର କାମନା। ଧନ୍ୟ।